ܚܣܢ ܝܘܣܦ ܬܐܘܡܐ. ܡܠܘܐܐ ܐܩܢܘܡܝܐ، ܣܕܪܐ ܥܣܝܪܝܐ، ܕܪܫܐ ܫܬܝܬܝܐ، الدرس السادس. ܐܕܝܘܡ ܟܡܠܚ ܡܢܝܟܘܢ ܛܟܣܐ ܐܚܪܝܐ ܕܩܡ ܫܩܠܚ ܠܗ ܡܢ ܛܟܣ̈ܐ ܐܩܢܘܡܝ̈ܐ ܕܝܠܗ ܛܟܣܐ ܫܘܬܦܝܐ، النظام الاشتراكي ܕܩܪܚ ܠܗ. ܐܝܒܢ ܡܝܕܥܚ ܠܗ ܡܢ ܐܟܐ ܣܘܟܠܐ ܡܠܟܬܐ ܕܟܢܘܫܝܐ ܠܫܒܝܠܐ ܕܬܦܪܝܬܐ. ܐܟܐ ܐܝܬܠܢ ܫܘܚܠܦܐ ܒܝܢ ܛܟܣܐ ܫܘܬܦܝܐ ܘܛܟܣܐ ܪܫܡܠܝܐ، إنه ܡܠܟܬܐ ܕܟܢܘܫܝܐ ܝܗܘܐ لوسائل الإنتاج. ܠܐ ܝܠܗ ܡܐܟ ܓܘ ܛܟܣܐ ܪܫܡܠܝܐ ܕܚܙܐ ܠܢ ܕܐܝܬ ܗܘܐ ܠܗ ܡܠܟܝܘܬܐ ܕܝܠܢܝܬܐ أو الملكية الخاصة، ܐܘ ܒܗܦܟܐ ܕܛܟܣܐ ܪܫܡܠܝܐ ܝܠܗ. ܘܡܦܠܚܬܐ ܠܫܪܪܬܐ ܕܢܝܫ̈ܐ، ܨܘܒܬܐ ܕܥܡܠܝܬܐ ܕܬܦܪܝܬܐ ܒܡܬܠܚܐ ܡܢ ܣܢܝܩܘܝܬ̈ܐ ܕܟܢܘܫܝܐ، ܒܛܠܢܝܬܐ ܕܣܘܪܛܐ ܝܘܠܦܢܝܐ. ܓܡܝܪܐ. ܗܠ ܐܟܐ ܝܡܨܚ ܐܡܪܚ ܡܝܕܥܬܐ ܕܝܗ. ܨܘܒܬܐ ܕܥܡܠܝܬܐ ܕܬܦܪܝܬܐ، تصويب ܕܐܡܪܚ ܠܗ عملية الإنتاج، ܒܡܬܠܚܐ ܡܢ ܣܢܝܩܘܝܬ̈ܐ ܕܟܢܘܫܝܐ، حاجات المجتمع ܕܐܡܪܚ ܠܗ، حسب التخطيط العلمي المتكامل. ܐܝܐ بالنسبة ܠܡܝܕܥܬܐ ܕܛܟܣܐ ܫܘܬܦܝܐ. ܒܐܬܚ ܠܕܝܠܝܬ̈ܐ، ܡܐܟ ܕܫܩܠܢ ܕܝܠܝܬ̈ܐ ܕܛܟܣ̈ܐ ܐܚܪ̈ܢܐ، ܠܐܟܐ ܗܡ ܫܩܠܚ ܕܝܠܝܬ̈ܐ ܕܛܟܣܐ ܫܘܬܦܝܐ. ܐܘܠ ܕܝܠܝܬܐ ܐܝܬܠܢ ܡܠܟܝܘܬܐ ܓܘܢܝܬܐ ܠܫܒܝܠܐ ܕܬܦܪܝܬܐ، الملكية العامة لوسائل الإنتاج. ܐܡܪܢ ܕܝܠܗ ܚܕ ܡܢ ܕܝܠܝܬ̈ܐ ܐܢܢܩܝ̈ܐ ܕܛܟܣܐ ܫܘܬܦܝܐ. ܡܝܕܥܬܐ ܕܝܗ ܐܘ شرح ܕܝܗ، ܡܢܗܪܬܐ ܕܝܗ، ܦܐܫ ܚܫܝܒܐ ܡܢ ܐܢܢܩܝ̈ܐ ܕܝܠܝܬ̈ܐ ܕܛܟܣܐ ܫܘܬܦܝܐ. أهم ܕܝܠܝܬܐ ܝܠܗ ܐܝܐ ܡܠܟܝܘܬܐ ܓܘܢܝܬܐ ܠܫܒܝܠܐ ܕܬܦܪܝܬܐ، ܟܕ ܫܘܚܠܦ ܠܗ ܡܠܟܝܘܬܐ ܕܫܒܝܠܐ ܕܬܦܪܝܬܐ ܡܢ ܡܠܘܟܐ ܪܫܡܠܝܐ ܠܡܠܟܝܘܬܐ ܓܘܢܝܬܐ. ܐܚܢܝ ܝܕܥ ܠܢ ܓܘ ܪܫܡܠܐ ܝܠܗ ܡܠܟܝܘܬܐ ܕܝܠܢܝܬܐ خاصة. ܐܟܐ ܡܫܘܪܐ ܠܗ ܡܢ ܡܠܟܝܘܬܐ ܕܝܠܢܝܬܐ ܠܡܠܟܝܘܬܐ ܓܘܢܝܬܐ. ܒܐܙܚ ܠܢܘܩܙܐ ܬܪܝܢܐ، ܐܝܬܠܢ ܣܘܪܛܐ ܩܢܛܪܘܢܝܐ ܓܡܝܪܐ. ܝܡܨܚ ܡܢܗܪܚ ܠܗ ܡܢ ܕܐܟܐ ܬܟܠ ܛܟܣܐ ܫܘܬܦܝܐ ܫܒܝܠܐ ܕܣܘܪܛܐ ܩܢܛܪܘܢܝܐ، ܝܥܢܝ ܐܡܪܚ ܠܗ التخطيط المركزي، ܠܚܘܦܛܐ ܐܩܢܘܡܝܐ، ܠܫܪܪܬܐ ܕܢܝܫ̈ܐ ܐܩܢܘܡܝ̈ܐ ܡܬܚܒ̈ܐ، ܕܡܛܚ ܠܚܕܟܡܐ أهداف اقتصادية ܕܐܡܪܚ ܠܗ محددة، ܩܢܛܪܘܢܐܝܬ ܡܢ ܓܒܐ ܕܐܘܚܕܢܘܬܐ، من قبل الدولة، يعتمد على التخطيط المركزي، ܕܩܪܚ ܠܗ ܣܘܪܛܐ ܩܢܛܪܘܢܝܐ. ܒܐܙܚ ܢܘܩܙܐ ܬܠܝܬܝܐ ܕܝܠܗ ܦܘܠܓܐ ܟܐܢܝܐ ܠܥܠܠܐ ܘܥܘܬܪܐ، أو التقسيم العادل ܕܐܡܪܚ ܠܗ للدخل والثروة. ܥܘܬܪܐ ܝܬܝܐ ثروة ܠܐܟܐ. ܝܡܨܚ ܐܡܪܚ ܠܗ ܡܢܗܪܬܐ ܕܝܗ ܡܢ ܕܐܟܐ ܡܫܪܝܐ ܗܠ ܥܘܬܪܐ. ܓܘܪܒ ܠܗ ܛܟܣܐ ܫܘܬܦܝܐ ܫܪܪܬܐ ܕܟܐܢܘܬܐ ܓܘ ܦܠܓܬܐ ܕܥܠܠܐ ܐܘܡܬܢܝܐ ܥܠ ܦܪܨܘܦܐ. ܓܘܪܒ ܠܗ ܕܥܒܕ ܚܕ عدالة لتوزيع دخل القومي ܕܐܡܪܚ ܠܗ ܥܠ أشخاص، ܦܪܨܘܦܐ ܕܟܢܘܫܝܐ، ܘܦܪܩܬܐ ܕܪܓܐܝܬ ܥܠ ܥܠܬ̈ܐ ܕܪܝܡܬܐ ܓܘ ܥܠܠܐ ܘܥܘܬܪܐ. وتدريجيا ܒܚܠܨ ܡܢ أسباب ܕܐܡܪܚ ܠܗ الارتفاع في الدخل والثروة. ܓܘܓܚ ܠܢܘܩܙܐ ܐܚܪܝܬܐ ܕܝܠܗ ܪܒܝܥܝܬܐ، ܟܐܢܘܬܐ ܟܢܘܫܝܝܬܐ ܘܫܘܝܘܬܐ ܕܦܘܪܣܐ، تساوي الفرص. ܝܡܨܚ ܡܢܗܪܚ ܠܗ ܗܠ ܚܝܘܬܐ، ܣܘܟܠܐ ܕܗܘ ܒܪܝܬܐ ܕܐܝܟܢܝܘܬܐ ܐܩܢܘܡܝܐ ܘܟܢܘܫܝܝܐ ܐܝܢܝ ܕܡܦܪܝ ܦܘܪܣܐ ܠܟܠܝܗܝ ܦܪܨܘܦܐ، كل أشخاص ܕمجتمع. ܦܘܪܣܐ ܡܦܪܝ ܒܣܟܝܡܐ ܫܘܝܐ، على مستوى متساوي ܕܠܐ تفاوت، ܓܘ ܦܘܠܚܢܐ ܘܚܝܘܬܐ ܘܡܒܣܡܬܐ ܒܚܝܘܬܐ، ܓܘ عدة مجال في العمل والحياة ورفاهية الحياة ܕܐܡܪܚ ܠܗ. ܗܪ ܗܕܟܐ ܒܬ ܚܠܨܚ ܡܢ ܛܟܣ̈ܐ ܐܩܢܘܡܝ̈ܐ ܩܡ ܫܩܠܚ ܠܗ ܓܘ ܐܗܐ ܦܣܘܩܐ ܕܝܗܘܐ ܛܟܣܐ ܐܩܢܘܡܝܐ ܫܪܘܝܐ، ܘܐܝܬ ܗܘܐ ܠܢ ܛܟܣܐ ܥܒܕܝܐ ܘܛܟܣܐ ܐܩܛܥܝܐ، ܘܗܪ ܗܕܟ ܛܟܣܐ ܪܫܡܠܝܐ، ܘܐܚܪ ܛܟܣܐ ܕܩܡ ܫܩܠܚ ܠܗ ܝܗܘܐ ܛܟܣܐ ܫܘܬܦܝܐ. ܚܡܫܐ ܛܟܣ̈ܐ ܝܠܗ ܕܥܒܪ ܠܗ ܒܝܗܝ ܒܪܢܫܐ. ܒܐܙܚ ܕܐܗܐ ܕܪܫܐ ܚܕܬܐ ܕܝܠܗ ܦܣܘܩܐ ܬܠܝܬܝܐ، ܬܐܘܪܝܐ ܕܒܥܝܬܐ ܘܓܠܚܐ. ܩܕܡ ܡܐ ܫܩܠܚ ܬܐܘܪܝܐ ܕܒܥܝܬܐ ܘܓܠܚܐ ܐܝܬܠܢ ܫܘܩܐ. ܡܚܟܚ ܒܣ ܕܫܘܩܐ. ܐܘܠ ܫܝ ܐܝܬܠܢ ܡܝܕܥܬܐ ܕܫܘܩܐ، ܕܝܠܗ ܚܕ ܡܢ ܡܠܘܐ̈ܐ ܐܢܢܩܝ̈ܐ ܓܘ ܐܩܢܘܡܝܐ. ܡܝܕܥܬܐ ܕܝܗ ܕܝܠܗ، ܐܘ ܩܕܡ ܡܐ ܕܫܩܠܚ ܡܝܕܥܬܐ ܕܝܗ، ܒܫܩܠܚ ܡܙܒܢܢܐ ܘܙܒܢܢܐ. ܬܪܝܢ ܦܪ̈ܨܘܦܐ ܐܝܬܠܢ، ܟܐ ܡܫܚܠܦܝ ܚܕ ܠܐܚܪܢܐ. ܘܚܙܝܐ ܝܠܗ، ܐܝܬܠܢ ܡܙܒܢܢܐ ܘܐܝܬܠܢ ܙܒܢܢܐ. ܡܙܒܢܢܐ ܕܝܠܗ البائع، ܘܙܒܢܢܐ ܕܝܠܗ المشتري، ܕܝܠܗ ܐܢܢܩܝܐ ܕأشخاص ܕܝܠܗ موجودين ܓܘ ܫܘܩܐ. ܡܙܒܢܢܐ ܝܠܗ ܡܦܪܝܢܐ ܕܬܓܘܪܬܐ، ܕܓܠܚ ܬܓܘܪܬܐ. البائع ܝܠܗ ܐܘ منتج ܕܐܝܐ سلعة، ܕܐܝܐ ܬܓܘܪܬܐ. ܐܘܐ ܡܦܪܐ ܠܗ. ܕܓܠܚ ܬܓܘܪܬܐ ܡܗܐ ܝܠܗ، ܝܥܢܝ يعرض سلعته، ܡܬܒ ܠܗ ܓܘ ܫܘܩܐ، ܕܪܐ ܠܗ ܓܘ ܫܘܩܐ، ܬܕ ܚܙܐ ܠܗ ܙܒܢܢܐ. ܘܝܠܗ ܓܒܐ ܩܕܡܝܐ ܓܘ ܫܘܩܐ. ܗܘ ܝܡܨܚ ܡܬܒܚ ܠܗ ܣܦܘܩܝܐ ܠܐܟܐ، فراغ. ܝܠܗ الجانب الأول. ܐܝܢܝ ܝܠܗ الجانب الأول؟ ܡܙܒܢܢܐ. ܣܒܒ ܐܘܐ ܡܦܪܐ ܠܗ ܘܡܬܒ ܠܗ ܓܘ ܫܘܩܐ ܬܕ ܗܘܐ ܫܘܩܐ. ܐܘܐ ܝܠܗ ܓܒܐ ܩܕܡܝܐ. ܙܒܢܢܐ ܝܠܗ ܡܘܒܕܢܐ، المستهلك. المستهلك ܕܒܥܐ ܬܓܘܪܬܐ ܘܡܛܦܣܢ ܓܒܐ ܬܪܝܢܐ ܓܘ ܫܘܩܐ. ܐܡܝܪܢ، ܡܙܒܢܢܐ ܝܠܗ ܡܦܪܝܢܐ، ܙܒܢܢܐ ܝܠܗ ܡܘܒܕܢܐ. ܡܙܒܢܢܐ ܓܠܚ ܬܓܘܪܬܐ، ܙܒܢܢܐ ܒܥܐ ܬܓܘܪܬܐ. ܐܢܐ ܚܙܚ ܠܗ ܫܘܚܠܦܐ. ܡܙܒܢܢܐ ܝܠܗ ܓܒܐ ܩܕܡܝܐ ܓܘ ܫܘܩܐ، ܙܒܢܢܐ ܝܠܗ ܓܒܐ ܬܪܝܢܐ ܓܘ ܫܘܩܐ. ܝܥܢܝ ܡܐ ܝܠܗ قصد ܕܝܗ؟ ܐܘܠ ܫܝ ܝܚܕܪ ܡܙܒܢܢܐ ܓܘ ܫܘܩܐ، ܒܬܪ ܕܝܗ ܐܬܐ ܡܘܒܕܢܐ. ܝܥܢܝ الأساس ܝܠܗ ܡܙܒܢܢܐ. أكيد ܬܪܬܢܐ ܐܣܝܐ ܝܠܗ، لكن ܕܠܐ ܬܓܘܪܬܐ ܠܐ ܡܨܐ ܗܘܐ ܫܘܩܐ. ܘأكيد ܡܙܒܢܢܐ ܣܢܝܩܐ ܝܠܗ ܠܙܒܢܢܐ ܬܕ ܡܙܒܢ ܬܓܘܪܬܐ ܕܝܗ، ܝܥܢܝ ܐܬܐܣܪܬܐ ܚܝܠܢܬܐ ܒܝܢܬܝܗܝ. ܒܬܪ ܗܕܟ ܒܬ ܐܙܠܚ ܠܫܘܩܐ، ܠܡܝܕܥܬܐ ܕܫܘܩܐ ܕܝܠܗ ܓܘ ܕܗܘ مستطيل. ܝܠܗ ܐܬܪܐ ܕܚܒܫ ܥܠ ܟܢܘܫܬܐ ܡܢ ܙܒܢܢ̈ܐ ܘܡܙܒܢܢ̈ܐ، ܐܢ ܕܩܡ ܫܩܠܚ ܠܗ تعريف ܕܝܗ، ܥܠ ܐܣܘܪ̈ܐ ܚܝܠܢ̈ܐ ܒܡܨܝܬܐ ܕܥܒܕܬܐ ܕܬܚܠܦܬܐ ܒܝܢܬܝܗܝ ܕܠܐ ܩܘܕܐ. ܟܠܫ مهمة ܝܠܗ ܐܝܐ، ܝܠܗ ܚܕ إطار، ܝܠܗ ܚܕ مجموعة معينة، ܝܠܗ ܚܕ ܕܘܟܬܐ معينة ܕܚܒܫܐ ܥܠ ܟܢܘܫܬܐ ܡܢ ܬܪܝܢ ܡܢܕܝܢ̈ܐ ܐܢܢܩܝ̈ܐ، ܕܝܠܗܝ ܙܒܢܢ̈ܐ ܘܡܙܒܢܢ̈ܐ، المشترين والبائعين. ܐܢܐ ܡܐ ܐܝܒܗ؟ ܐܢܐ ܐܝܬܠܗ ܐܣܘܪ̈ܐ ܚܝܠܢ̈ܐ ܒܡܨܝܬܐ ܕܥܒܕܬܐ ܕܬܚܠܦܬܐ ܒܝܢܬܝܗܝ ܕܠܐ ܩܘܕܐ، ܝܥܢܝ بدون قيود. تبادل بين البائع والمشتري ܕܗܘܐ ܕܠܐ ܩܘܕܐ، ܝܥܢܝ بدون قيود. ܗܠ ܗܕܟ ܐܬܐ ܠܢ ܡܝܕܥܬܐ ܕܫܘܩܐ. ܒܫܩܠܚ ܚܕܟܡܐ ܣܦܘܩܝܐ، ܚܕܟܡܐ ܛܘܦܣ̈ܐ ܠܫܘܩܐ. ܐܝܬܠܢ ܫܘܩܐ ܕܠܒܘܫ̈ܐ، ܫܘܩܐ ܕܪܕܝܬܐ، ܕܝܠܗ سوق الألبسة. ܡܐܟ ܕܐܝܬܠܢ مثلا ܨܠܚ ܓܘ ܫܘܩܐ ܕܚܙܚ ܚܕ ܫܘܩܐ خاص ܒܣ ألبسة ܝܗܘܐ. ܐܝܬܠܢ ܫܘܩܐ ܕܪܕܝܬܐ، سوق السيارات، ܐܢ ܐܙܠܚ المعارض مثلا. ܫܘܩܐ ܕܬܘܩܢ̈ܐ كهربائية، الأجهزة الكهربائية، ܕܐܡܪܚ ܠܗ قسم الكهربائيات، ܐܢ ܐܙܠܚ المول ܐܘ ܐܙܠܚ ܚܕܟܡܐ محلات تخصص ܒܣ بكهربائيات بمختلف أنواع ܕܝܗ. ܦܐܝܬܠܢ ܪܒܐ ܐܣܟܡ̈ܐ ܡܢ ܫܘܩܐ. ܒܐܙܠܚ ܠܓܓܠܐ ܕܫܘܩܐ، مجال السوق. مجال السوق. ܒܬ ܐܬܚ ܡܝܕܥܚ ܠܗ ܡܫܪܐ ܡܝܕܥܬܐ ܕܝܗ ܡܢ ܕܐܟܐ ܘܠܐ ܡܥܝܪܢܘܬܐ ܕܫܘܩܐ ܘܠܐ ܕܠܐ ܐܣܪ، ܐܘ ܫܘܩܐ ܘܠܐ ܡܢ ܕܐܟܐ ܡܫܪܚ ܠܗ، ܫܘܩܐ ܘܠܐ ܕܠܐ ܐܣܪ ܒܫܘܦܐ ܡܬܚܒܐ ܐܝܟ ܫܘܩܐ ܕܢܦܛܐ ܘܕܗܒܐ ܬܒܝܠܝܐ. ܒܗܝ ܥܕܢܐ ܟܕ ܪܒܐ ܡܢ ܫܘܩ̈ܐ ܠܐ ܛܠܒܝ ܕܬܦܩܝ ܓܘܝܗܝ ܡܙܒܢܢܐ ܥܡ ܙܒܢܢܐ ܡܘܒܕܢܐ ܠܬܡܡܬܐ ܕܥܡܠܝܬܐ ܕܙܒܢܬܐ ܘܙܒܢܬܐ. ܐܝܬܠܢ مجال السوق، ܠܐ، ܐܝܟ ܕܝܠܗ ܒܐܡܪܐ ܠܝ، ܘܠܐ ܕܠܐ ܐܣܪ ܒܫܘܦܐ ܡܬܚܒܐ. ܠܐ ܝܠܗ ܫܪܛܐ ܕܡܚܕܕܚ ܠܗ ܒܚܕ ܕܘܟܬܐ محددة ܐܝܟ ܫܘܩܐ ܕܢܦܛܐ مثلا ܘܕܗܒܐ ܬܒܝܠܝܐ. ܟܕ ܪܒܐ ܡܢ ܫܘܩ̈ܐ ܠܐ ܛܠܒܝ، مثلا ܫܘܩܐ ܕܢܦܛܐ ܓܘ آبار ܕܢܦܛ ܝܠܗ، ܓܘ مصافي ܕܢܦܛ ܝܠܗ، ܐܘ ܕܘܟܬܐ ܕܐܝܬ تصدير واستيراد النفط. ܐܠܐ ܟܕ ܪܒܐ ܡܢ ܫܘܩ̈ܐ ܠܐ ܛܠܒܝ ܕܬܦܩܝ ܓܘܝܗܝ ܡܙܒܢܢܐ ܥܡ ܙܒܢܢܐ ܡܘܒܕܢܐ ܠܬܡܡܬܐ ܕܥܡܠܝܬܐ ܕܙܒܢܬܐ ܘܙܒܢܬܐ. ܐܝܬܠܢ ܛܘܦܣܐ ܗܘܠܗ ܗܘܠܢ ܪܒܐ ܐܢܢܩܝܐ ܡܨܚ ܕܪܚ ܠܗ ܣܦܘܩܝܐ ܐܘ فراغ، ܝܠܗ ܫܚܠܦܬܐ ܒܐܘܪܚܐ ܕإنترنت، التبادل عن طريق الإنترنت. ܐܘ ܪܒܐ ܐܢܢܩܝܐ ܝܠܗ ܓܘ ܐܗܐ ܡܢܕܝ ܫܚܠܦܬܐ ܒܐܘܪܚܐ ܕإنترنت. ܘܐܕܝܘܡ ܪܒܐ ܐܝܬܠܢ ܗܕܟܐ ܛܘܦܣ̈ܐ، موبايل ܐܚܢܝ ܡܨܚ ܙܒܢܚ ܪܒܐ ܡܢܕܝܢ̈ܐ. ܓܘ موبايل ܡܐܫܪܚ ܐܝ موقع ܕܟܒܚ ܠܗ ܡܢ ܒܓܕܕ، ܡܢ ܕܘܟܢ̈ܐ ܐܚܪ̈ܢܐ، ܡܢ ܐܪܒܝܠ، ܡܢ محافظات ܐܚܪ̈ܢܐ، ܡܝܬܝ ܠܢ ܡܐ ܕܟܒܚ عن طريق الموبايل، عن طريق ܕܐܘܪܚܐ ܕإنترنت. ܪܒܐ ܣܢܝܐ ܝܠܗ ܐܕܝܘܡ ܐܘ ܫܘܩܐ. ܐܢܐ ܒܝܬܐ، ܐܢܐ ܬܝܒܐ ܒܝܬܐ، ܒܥܓܒܐ ܠܝ ܚܕ ܬܓܘܪܬܐ معينة، ܡܐܫܪܢ ܐܠܗ ܕܝܗ ܘܒܝܗܒܢ عنوان ܡܡܛܝܐ ܠܗ. ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܩܡ ܥܕܢܐ ܓܘ ܓܘ ܕܥܒܪ ܠܝܬ ܗܘܐ ܗܘ ܡܢܕܝ، ܒܣ ܐܕܝܘܡ ܩܡ ܗܝܪܢ ܪܒܐ ܕܗܘܐ ܬܚܠܦܬܐ ܒܐܘܪܚܐ ܕinternet. ܒܓܘܓܚ ܐܟܐ ܒܟܬܒܚ ܫܘܐܠܐ: ܡܐ ܝܠܗ ܐܣܟܝܡܐ ܕܫܘܩܐ؟ ܐܣܟܝܡܐ ܕܫܘܩܐ ܒܟܬܒܚ ܪܫ ܕܗܘ مستطيل ܡܐ ܝܠܗ، ܣܒܒ ܩܡ ܫܩܠܚ ܠܗ تعريف ܓܓܠܐ ܫܘܩܐ ܐܠܠ. ܐܟܐ ܒܟܬܒܚ ܐܣܟܝܡܐ ܕܫܘܩܐ، ܐܟܝ ܡܨܚ ܟܬܒܚ ܫܘܐܠܐ: ܡܐ ܝܠܗ ܐܣܟܝܡܐ ܕܫܘܩܐ؟ ܐܝܬܠܢ ܬܠܬܐ ܐܣܟܝܡ̈ܐ. أول شي، أول ܚܕ ܡܨܚ ܡܐܫܪܚ ܠܗ ܐܘܐ ܩܕܡܝܐ، ܐܘܐ ܩܕܡܝܐ ܬܝܚ ܡܐܫܘܪ ܠܐܟܐ، ܝܠܗ ܫܘܩܐ ܕܘܟܬܢܝܐ، ܫܘܩܐ ܕܐܪܒܝܠ. السوق المحلي ܕܐܡܪܚ ܠܗ، ܘܠܐ ܗܘܐ ܠܢ ܛܘܦܣܐ ܐܠܗ ܕܝܗ سوق أربيل. ܐܝܬܠܢ ܫܘܩܐ ܐܩܠܝܡܝܐ، ܫܘܩܐ ܕܐܩܠܝܡܐ ܕܟܘܪܕܣܬܢ، ܛܘܦܣܐ ܬܪܝܢܐ، السوق الإقليمي ܡܐܟ سوق إقليم كردستان. ܐܝܬܠܢ ܫܘܩܐ ܬܒܝܠܝܐ ܒܘܫ ܓܘܪܐ ܝܠܗ، ܝܠܗ ܫܘܩܐ ܕܠܢܕܢ، سوق لندن. ܘܕܚܙܝܐ ܝܠܗ ܦܝܫܐ ܓܘܪܐ ܗܕܝ ܗܕܝ، تدريجياً ܡܢ ܙܥܘܪܐ ܠܓܘܪܐ. ܫܘܩܐ ܕܘܟܬܢܝܐ محلي ܒܘܫ ܙܥܘܪܐ ܕܟܠܗ، ܗܘ ܝܠܗ ܛܘܦܣܐ ܫܘܩܐ ܕܐܪܒܝܠ. ܫܘܩܐ ܐܩܠܝܡܝܐ ܒܘܫ ܓܘܪܐ ܝܠܗ ܫܘܩܐ ܕܐܩܠܝܡܐ ܕܟܘܪܕܣܬܢ، ܛܘܦܣܐ ܐܠܗ. ܫܘܩܐ ܬܒܝܠܝܐ ܝܠܗ ܒܘܫ ܓܘܪܐ ܕܟܠܗ، ܠܐ ܗܘܐ ܠܢ ܛܘܦܣܐ ܐܝܟ ܫܘܩܐ ܕܠܢܕܢ. ܒܓܘܓܚ ܥܡܘܠܐ ܕܬܚܒܝ ܓܓܠܐ ܕܫܘܩܐ. ܐܟܝ ܡܨܚ ܕܪܚ ܫܘܐܠܐ: ܡܐ ܝܠܗ ܥܡܘܠܐ ܕܬܚܒܝ ܓܓܠܐ ܕܫܘܩܐ؟ ما هي العوامل ܕܐܡܪܚ ܠܗ ܕܡܚܕܕܝ ܠܢ، تحدد مجال السوق؟ ܓܓܠܐ ܕܫܘܩܐ ܝܠܗ مجال السوق. ܐܪܒܥܐ ܥܡܘܠ̈ܐ ܐܝܬܠܢ. ܟܝܢܘܬܐ ܕܬܓܘܪܬܐ، ܡܐ ܝܠܗ طبيعة ܕܗܝ سلعة؟ ܡܐ ܝܠܗ طبيعة ܕܗܝ سلعة؟ ܡܐ ܝܠܗ، كهربائية ܝܠܗ، ܡܐܟܘܠܬܐ ܝܠܗ، ܠܒܘܫܐ ܝܠܗ؟ ܡܚܕܕܚ ܟܝܢܘܬܐ ܕܝܗ ܓܘ ܢܘܩܙܐ ܩܕܡܝܐ. ܓܘ ܬܪܝܢܐ ܐܝܬܠܢ ܥܝܕ̈ܐ ܘܡܣܦܝܢܘܝܬ̈ܐ. ܡܐ ܝܠܗ ܥܝܕ̈ܐ ܘܡܣܦܝܢܘܝܬ̈ܐ؟ العادات والتقاليد ܕܝܠܗ موجود ܓܘ ܟܢܘܫܝܐ، ܓܘ مجتمع. ܝܥܢܝ ܐܝܬܢ ܕܘܟܢ̈ܐ ܠܐ ܡܨܚ ܡܙܒܢܚ ܡܐ ܕܟܐ ܒܥܚ. لازم ܚܙܚ ܗܠ ܐܘܐ ܟܢܘܫܝܐ ܐܢܐ ܥܝܕ̈ܐ ܕܝܗ ܘܡܣܦܝܢܘܝܬ̈ܐ ܕܝܗ ܒܩܒܠܝ ܠܐܗܐ ܬܓܘܪܬܐ ܝܢ ܠܐ. ܐܝܐ ܪܒܐ ܐܢܢܩܝܬܐ ܝܠܗ ܬܕ ܡܚܕܕܚ ܠܗ ܥܝܕ̈ܐ ܘܡܣܦܝܢܘܝܬ̈ܐ ܕܟܢܘܫܝܐ ܐܘ عادات وتقاليد. ܝܥܢܝ ܫܘܩܐ ܕܗܘܐ ܓܘ لبنان ܠܐ ܝܠܗ ܡܐܟ ܫܘܩܐ ܕܓܘܠܐ ܕܝܠܗ موجود ܓܘ سعودية. ܐܝܬ ܫܘܚܠܦܐ ܓܘ ܥܝܕ̈ܐ ܘܡܣܦܝܢܘܝܬ̈ܐ ܕܟܢܘܫܝܐ. ܠܐ ܡܨܚ ܐܡܪܚ نفس ܕܓܘܠܐ، نفس ܕܠܒܘܫܐ ܕܝܠܗ موجود ܓܘ لبنان ܝܠܗ موجود ܓܘ محلات ܓܘ سعودية ܐܘ ܐܝ ܐܘܚܕܢܘܬܐ ܐܚܪܬܐ. ܦܐ ܐܝܬܢ ܫܘܚܠܦܐ ܒܝܢܬܝܗܝ حسب ܥܝܕ̈ܐ ܘܡܣܦܝܢܘܝܬ̈ܐ ܘعادات وتقاليد. ܦܫܝܛܘܬܐ ܕܡܡܛܝܬܐ، ܐܝܬܠܢ سهولة النقل. ܟܠܫ ܐܢܢܩܝܐ ܝܠܗ ܘܪܒܐ ܐܢܢܩܝܐ ܝܠܗ ܓܘ عامل ܕܬܚܒܝ ܓܓܠܐ ܕܫܘܩܐ. ܣܒܒ ܕܠܐ ܡܡܛܝܬܐ ܐܚܢܢ ܠܐ ܡܨܚ ܥܒܕܚ نجاح للسوق ܐܘ ܠܐ ܡܨܚ ܦܬܚܚ ܫܘܩܐ. ܥܣܩܘܝܬ̈ܐ ܡܟܣܝ̈ܐ ܡܐ ܝܠܗ؟ الحواجز الجمركية. ܐܝܟܐ ܗܘܝ ܡܟܣܐ ܟܣܠܢ؟ ܥܣܩܘܝܬ̈ܐ ܡܟܣܝ̈ܐ ܝܠܗ ܓܘ ܬܚܘܒܐ، ܓܘ حدود. ܓܘ حدود ܗܘܝ موجود جمرك دائماً. ܐܝܐ ܗܡ ܝܢܐ ܥܡܘܠ̈ܐ ܕܬܚܒܝ ܓܓܠܐ ܕܫܘܩܐ. ܒܐܙܚ ܠܡܢܕܝ ܐܚܪܝܐ ܕܐܝܬ ܠܗ علاقة ܒܫܘܩܐ ܕܝܠܗ ܐܣܛܘܟܣ̈ܐ ܕܫܘܩܐ، عناصر السوق. ܐܪܒܥܐ ܐܣܛܘܟܣ̈ܐ ܐܢܢܩܝ̈ܐ ܐܝܬܠܢ ܠܐܟܐ ܓܘ ܕܐܘܐ ܡܠܘܐܐ. ܐܣܛܘܟܣܐ ܩܕܡܝܐ ܝܠܗ ܐܝܬܘܬܐ ܕܬܓܘܪܬܐ ܐܘ ܬܫܡܫܬܐ ܓܠܝܚܬܐ ܠܙܒܢܬܐ ܘܩܒܝܠܬܐ ܠܬܚܠܦܬܐ. أهم ܡܢܕܝ لازم ܡܐ ܗܘܐ ܠܝ؟ ܐܝܬ ܬܓܘܪܬܐ ܬܕ ܗܘܐ ܫܘܩܐ ܐܘ ܬܫܡܫܬܐ، سلعة ܐܘ خدمة. معروضة، ܓܠܝܚܬܐ ܝܠܗ معروضة للبيع، ܠܙܒܢܬܐ ܘܩܒܝܠܬܐ، قابلة للتبادل. ܝܥܢܝ بدون ܬܓܘܪܬܐ ܐܢܐ ܠܐ ܡܨܐ ܗܘܐ ܠܝ ܫܘܩܐ، ܠܐ ܡܨܢ ܐܙܠܢ ܠܚܕ ܟܘܠ، ܚܕ صحراء، ܚܕ ܕܘܟܬܐ ܦܬܝܚܬܐ ܠܝܬ ܬܓܪ̈ܬܐ ܘܐܡܪܢ ܫܘܩܐ ܝܠܗ ܐܘܐ. أول نقطة ܝܠܗ وجود السلعة، ܐܝܬܘܬܐ ܕܬܓܘܪܬܐ. ܢܘܩܙܐ ܬܪܝܢܐ، ܐܝܬܘܬܐ ܕܒܥܝܬܐ ܡܢ ܓܒܐ ܕܙܒܢܢ̈ܐ ܥܠ ܬܓܘܪܬܐ ܘܬܫܡܫܬܐ. ܝܥܢܝ ܐܢܐ ܐܝܬܘܬܐ ܕܙܒܢܢ̈ܐ ܕܠܐ ܙܒܢܢ̈ܐ ܠܐ ܝܠܗ، ܠܝܬ ܠܗ ܚܕ وجود، ܠܝܬ ܠܗ ܚܕ أهمية. ܡܘܬܝܐ ܠܝ ܬܓܘܪܬܐ، ܒܣ ܪܫ ܢܩܬܐ ܚܕ ܒܥܐ ܠܗ، ܚܕ ܙܒܢ ܠܗ ܠܐܗܐ ܬܓܘܪܬܐ ܘܬܫܡܫܬܐ. ܢܘܩܙܐ ܬܠܝܬܝܐ ܝܠܗ ܬܚܒܬܐ ܛܝܡܐ ܡܬܚܒܐ ܠܬܓܘܪܬܐ ܒܐܘܪܚܐ ܕܦܘܥܠܐ ܕܚܝܠܐ ܕܒܥܝܬܐ ܘܓܠܚܐ. ܡܬܒܢ ܡܚܕܕܢ ܚܕ سعر، ܠܐ ܝܠܗ مفتوح سعر ܒܟܝܦܝ ܐܢܐ. ܡܚܕܕܢ سعر محدد ܠܐܗܐ ܬܓܘܪܬܐ ܕܡܘܬܒܐ ܠܝ ܓܘ ܫܘܩܐ. ܡܢܝ ܡܚܟܡ ܒܐܘܐ ܛܝܡܐ؟ ܐܝܬܠܢ ܦܘܥܠܐ ܕܚܝܠܐ ܕܒܥܝܬܐ ܘܓܠܚܐ. تفاعل ܕܦܐܫ بين العرض والطلب، ܐܘ الطلب والعرض، ܚܙܚ ܠܗ بعدين ܓܘ ܡܠܘܐܐ ܕܝܠܗ ܒܐܬܝܐ. ܚܐܪܘܬܐ ܕܡܘܝܛܐ ܒܝܢ ܓܒܢ̈ܐ ܡܬܚܠܦܢ̈ܐ ܓܘ ܫܘܩܐ ܕܠܐ ܩܘܕܐ. ܝܥܢܝ ܡܗܐ اتصالات. ܚܐܪܘܬܐ ܕܡܘܝܛܐ ܡܗܐ ܝܠܗ حرية الاتصالات. ܒܝܢ ܡܢܝ؟ ܒܝܢ ܟܠܗ ܓܒܢ̈ܐ ܡܬܚܠܦܢ̈ܐ ܓܘ ܫܘܩܐ بدون قيود، ܕܠܐ ܩܘܕܐ. ܗܕܟܐ ܚܠܨ ܠܢ ܡܢ ܡܠܘܐܐ ܕܫܘܩܐ. ܒܬ ܐܬܚ ܠܚܕ ܡܠܘܐܐ ܪܒܐ ܐܢܢܩܝܐ ܓܘ ܐܩܢܘܡܝܐ ܕܝܠܗ ܒܥܝܬܐ، demand ܩܪܚ ܠܗ ܒܐܢܓܠܝܙܝ، ܕܝܠܗ الطلب. ܒܥܢ ܡܢܕܝ، ܝܥܢܝ ܛܠܒܢ ܡܢܕܝ. ܛܠܒܢ ܗܘ ܡܢܕܝ. ܒܥܝܬܐ ܐܟܐ ܐܝܬܠܢ ܣܦܘܩܝܐ، ܒܥܝܬܐ ܝܡܨܚ ܥܒܕܚ ܠܗ ܡܫܪܚ ܠܗ فراغ ܐܟܐ، ܓܒܐ ܩܕܡܝܐ ܓܘ ܫܘܩܐ. ܝܠܗ ܓܒܐ ܩܕܡܝܐ دائما ܒܥܝܬܐ ܓܘ ܫܘܩܐ. ܕܐܙܚ ܡܝܕܥܚ ܠܗ ܒܥܝܬܐ ܕܝܠܗ ܓܘ ܕܗܘ مستطيل، ܝܠܗ ܡܥܒܪܬܐ، ܪܒܐ ܐܢܢܩܝܬܐ ܝܠܗ ܐܝܐ تعريف الطلب ܕܐܡܪܚ ܠܗ، ܝܠܗ ܡܥܒܪܬܐ ܥܠ ܪܓܚܬܐ ܘܡܨܝܬܐ ܥܠ ܩܢܝܬܐ ܕܟܡܝܘܬܐ، ܡܬܚܒܐ ܡܢ ܡܢܕܝ ܒܛܝܡܐ ܡܬܚܒܐ، ܘܒܡܬܚܐ ܙܒܢܢܝܐ ܐܘ ܙܒܢܝܐ ܡܬܚܒܐ. ܡܗܐ ܝܠܗ ܒܥܝܬܐ؟ ܝܠܗ ܡܥܒܪܬܐ، ܝܠܗ تعبير، ܡܥܒܪܬܐ ܠܡܗܐ؟ ܠܪܓܚܬܐ. ܪܓܚܬܐ ܡܗܐ ܝܠܗ؟ رغبة، ܘܡܨܝܬܐ ܘمقدرة. ܝܥܢܝ ܡܘ ܒܣ ܪܓܚܬܐ ܗܘܐ ܠܝ ܐܢܐ، ܐܝܬܠܝ ܒܥܝܬܐ ܘܐܝܬܠܝ ܪܓܚܬܐ، ܒܣ ܠܝܬܠܝ ܡܨܝܬܐ. ܡܨܝܬܐ ܡܗܐ ܝܠܗ؟ ܝܥܢܝ ܐܝܬܠܝ ܙܘܙ̈ܐ ܕܝܡܨܢ ܙܒܢܢ ܐܗܐ ܬܓܘܪܬܐ. ܙܘܡܐ أول شي ܐܢܢܩܝܐ ܝܠܗ ܡܗܐ؟ ܐܝܬܠܝ رغبة ܠܐܗܐ ܬܓܘܪܬܐ، ܐܝܬܠܝ ܪܓܚܬܐ ܐܠܗ ܕܝܗ. بعدين ܒܐܬܝܐ ܠܝ ܡܨܝܬܐ ܕܝܠܗ ܙܘܙ̈ܐ ܕܐܝܬܠܝ ܥܠ ܩܢܝܬܐ ܕܟܡܝܘܬܐ ܡܬܚܒܐ ܡܢ ܡܢܕܝ. ܝܥܢܝ ܡܘ إلى ما لا نهاية، ܚܕ كمية محددة ܡܢ ܐܝ ܬܓܘܪܬܐ، ܡܢ ܡܢܕܝ ܒܛܝܡܐ ܡܬܚܒܐ، ܟܠܫ مهم ܝܠܗ، ܬܗܘܐ بسعر محدد، ܡܘ مفتوح سعر ܕܝܗ. ܘܡܢܕܝ ܐܚܪܝܐ ܐܢܢܩܝܐ ܡܗܐ ܝܠܗ ܓܘ ܒܥܝܬܐ؟ ܒܡܬܚܐ ܙܒܢܝܐ ܡܬܚܒܐ، خلال فترة زمنية ܕܩܪܚ ܠܗ محددة. زين. ܐܙܚ ܠܐܟܐ، ܪܫ ܐܠܦ ܝܡܨܚ ܡܬܒܚ ܫܘܐܠܐ: ܡܐ ܝܠܗ ܣܛܘܟܣ̈ܐ ܕܒܥܝܬܐ؟ ܡܐ ܝܠܗ عناصر الطلب؟ ܐܝܒܗ ܐܪܒܥܐ ܣܛܘܟܣ̈ܐ. ܫܪܚ ܠܗ ܐܠܦ، ܣܢܝܩܘܬܐ ܘܪܓܚܬܐ. ܣܢܝܩܘܬܐ ܘܪܓܚܬܐ، ܩܪܚ ܠܗ الحاجة والرغبة. ܣܢܝܩܘܬܐ ܝܠܗ حاجة، ܡܐ ܣܢܩܢ، ܘܪܓܚܬܐ ܝܠܗ الرغبة، ܡܐ ܐܝܬܠܝ رغبة ܐܢܐ. ܝܡܨܚ ܡܝܕܥܚ ܠܗ ܡܢ ܕܐܟܐ، ܣܢܝܩܘܬܐ ܕܒܪܢܫܐ ܛܦܣܢܐ ܓܘ ܪܓܚܬܐ، ܓܘ ܩܢܝܬܐ ܥܠ ܡܢܕܝܢ̈ܐ ܡܘܬܪ̈ܢܐ ܥܠܗ. ܘܗܘܝܐ ܡܘܬܪܢܬܐ ܣܒܒ ܡܣܘܥܐ ܪܓܚܝܬ̈ܐ ܐܢܢܩܝ̈ܐ ܠܓܒܗ. ܡܐ ܡܡܬܠܐ ܠܝ ܣܢܝܩܘܬܐ ܕܒܪܢܫܐ ܐܢܐ ܘحاجة الإنسان؟ ܝܠܗ ܓܘ رغبة ܕܝܝ. ܪܓܚܬܐ ܓܘ ܩܢܝܬܐ ܐܘ رغبة الإنسان ܓܘ ܕܫܩܠ ܡܢܕܝܢ̈ܐ ܡܘܬܪ̈ܢܐ ܥܠܗ. ܡܘ ܐܝ ܡܢܕܝ؟ لازم ܡܐ ܗܘܐ ܠܗ صفة ܐܘ ܡܢܕܝ؟ ܕܗܘܐ ܠܗ ܝܘܬܪܢܐ ܥܠܝ، ܕܗܘܐ ܠܗ فائدة ܛܠܝ، ܛܐ شخص. ܐܝ ܟܠܫ مهم ܝܠܗ ܓܘ ܣܢܝܩܘܬܐ ܘܪܓܚܬܐ. ܢܘܩܙܐ ܬܪܝܢܐ، ܣܛܘܟܣܐ ܬܪܝܢܐ ܕܝܡܨܚ ܐܡܪܚ ܠܗ ܕܝܠܗ ܡܨܝܢܘܬܐ ܕܙܒܢܬܐ. ܡܨܝܢܘܬܐ ܕܙܒܢܬܐ ܝܠܗ القدرة الشرائية، ܡܨܝܬܐ ܥܠ ܦܪܥܬܐ ܕܛܝܡܐ ܕܡܢܕܝ ܫܪܪ ܡܘܬܪܢ. ܝܥܢܝ ܐܢܐ ܠܐ ܝܠܗ ܒܣ ܗܘܐ ܠܝ رغبة، ܒܟܬ ܩܡ ܫܩܠܚ ܠܗ ܓܘ ܡܝܕܥܬܐ، ܠܐ ܝܠܗ ܒܣ ܗܘܐ ܠܝ رغبة ܠܡܢܕܝ، لازم ܗܘܐ ܠܝ ܡܨܝܬܐ ܙܒܢܢܬܐ ܐܠܗ ܕܝܗ، مقدرة شرائية، ܗܘܐ ܠܝ ܙܘܙ̈ܐ ܕܝܡܨܢ ܕܦܥܢ ܛܝܡܐ ܕܐܗܐ ܡܢܕܝ ܕܫܪܪ ܡܘܬܪܢܘܬܐ ܥܠܝ. ܝܥܢܝ ܠܐ ܝܠܗ ܒܣ ܗܘܐ ܠܝ ܪܓܚܬܐ ܘܩܡ ܥܓܒܐ ܠܝ ܐܝܐ ܬܓܘܪܬܐ ܐܘ ܠܐ ܩܡ ܥܓܒܐ ܠܝ. ܟܠܫ ܐܢܢܩܝܐ ܝܠܗ ܕܗܘܐ ܠܝ ܡܨܝܬܐ ܙܒܢܢܬܐ ܐܠܗ ܕܝܗ، ܐܘ ܕܗܘܐ ܠܝ قدرة شرائية ܕܙܒܢܢ ܐܗܐ ܬܓܘܪܬܐ. ܒܐܙܚ ܠܓܡܠ، ܗܘܐ ܠܬܓܘܪܬܐ ܛܝܡܐ ܡܬܚܒܐ. ܕܗܘܐ ܠܗ ܗܘܝܐ محددة ܒܚܕ سعر ܪܒܐ ܐܢܢܩܝܐ، ܒܚܕ سعر ܡܬܚܒܐ، ܚܕ ܛܝܡܐ ܡܬܚܒܐ. ܦܝܫܐ ܥܡܠܝܬܐ ܕܙܒܢܬܐ ܒܡܬܚܐ ܙܒܢܝܐ ܡܬܚܒܐ. ܝܥܢܝ ܠܐ ܝܠܗ إلى ما لا نهاية. عملية الشراء ܗܘܝܐ ܚܕ فترة زمنية محددة. ܐܢܐ ܐܪܒܥܐ ܐܡܝܪܢ ܝܠܗ ܣܛܘܟܣ̈ܐ ܕܒܥܝܬܐ، عناصر الطلب. ܐܙܚ، ܐܢܐ ܣܛܘܟܣ̈ܐ ܘܠܐ ܕܗܘܝ ܟܦܝܫܐ، ܐܠܐ ܐܢ ܠܐ ܦܪܥ ܠܗ ܣܛܘܟܣܐ ܩܕܝܡܐ ܓܘ ܒܥܝܬܐ ܦܐܫ ܩܪܝܐ ܒܥܝܬܐ ܠܐ ܦܘܥܠܝܬܐ. زين، ܡܠܝ ܐܡܪ ܠܝ إنه ܐܢ ܠܐ ܦܪܥ ܐܢܐ ܣܛܘܟܣ̈ܐ ܩܕܝܡܐ، ܐܢܐ ܣܛܘܟܣ̈ܐ لازم ܗܘܝ ܟܦܝܫܐ. ܘܐܢ ܠܐ ܦܪܥ ܣܛܘܟܣ̈ܐ ܩܕܝܡܐ ܓܘ ܒܥܝܬܐ، ܠܐ ܗܘܝ موجودين ܐܢܐ عناصر ܕܐܬܐ ܠܗ ܐܢܐ ܐܪܒܥܐ ܓܘ ܐܝ ܒܥܝܬܐ، ܦܝܫܝ ܩܪܝܐ ܒܥܝܬܐ ܠܐ ܦܘܥܠܝܐ، ܐܘ طلب غير فعال، ܐܝܒܗ نقص، ܠܐ ܗܘܐ كامل، ܠܐ ܗܘܐ ܒܥܝܬܐ كاملة. ܒܐܙܚ ܕܐܗܐ ܡܘܢܝܐ، إحصاء. ܕܐܗܐ ܒܥܒܪܢ ܡܘܢܝܐ ܓܘ ܐܩܢܘܡܝܐ، ܡܐܟ ܕܫܩܠܢ ܓܗܐ ܩܕܡܝܬܐ ܐܣܘܪܐ ܕܝܘܠܦܢ ܐܩܢܘܡܝܐ ܒܡܘܢܝܐ، ܟܠܫ ܐܢܢܩܝܐ ܝܠܗ، ܟܠܫ مهم ܝܠܗ. ܩܕܡ ܡܐ ܕܡܫܪܚ ܒإحصاء ܐܝܬܠܢ ܣܘܪܓܕܐ ܕܒܥܝܬܐ لازم ܝܕܥܚ ܠܗ تعريف. ܣܘܪܓܕܐ ܕܒܥܝܬܐ. ܐܝܬܠܢ جدول الطلب. ܡܥܒܪ ܥܠ ܟܡܝܘܬܐ ܒܥܝܐ ܡܢ ܬܓܪ̈ܬܐ ܒܥܕܢܐ ܕܫܚܠܦܬܐ ܕܛܝܡܝܗܝ. ܡܐ ܡܥܒܪ ܝܗܘܐ ܣܘܪܓܕܐ ܕܒܥܝܬܐ؟ ܟܡܝܘܝܬ̈ܐ ܒܥܝܐ، ܚܕܟܡܐ كميات مطلوبة ܡܢ ܬܓܘܪܬܐ ܒܥܕܢܐ ܕܫܚܠܦܬܐ ܕܛܝܡܝܗܝ، ܛܝܡܐ ܡܫܚܠܦܐ ܡܬܚܐ ܙܒܢܝܐ ܡܬܚܒܐ ܓܘ ܫܘܩܐ ܡܬܚܒܐ. ܡܐ ܐܝܬܠܝ؟ ܐܝܬܠܝ ܟܡܝܘܬܐ ܘܐܝܬܠܝ ܛܝܡܐ، ܚܙܝܐ، ܘܐܝܬܠܢ أسعار مختلفة ܘܡܬܚܐ ܙܒܢܢܝܐ ܡܬܚܒܐ ܓܘ ܫܘܩܐ ܡܬܚܒܐ. لازم ܡܚܕܕܚ فترة زمنية ܟܡܐ ܝܠܗ ܘܐܝܢܝ ܫܘܩܐ ܝܠܗ، مو مفتوح كل بصورة عامة. ܕܐܗܐ ܗܘܠܗ ܗܘܐ ܠܢ ܛܘܦܣܐ ܠܐܟܐ مثال، ܣܘܪܓܕܐ ܕܒܥܝܬܐ ܠܬܓܘܪܬܐ ܡܬܚܒܬܐ ܒܙܒܢܐ ܡܬܚܒܐ، السلعة محددة في زمن محدد. ܐܝܬܠܢ ܣܘܪܓܕܐ ܕܐܟܝ ܕܝܬܘܢ ܚܙܝܐ، ܕܐܝܬܠܢ، ܕܐܝܒܗ ܛܝܡܐ ܘܟܡܝܘܬܐ ܕܒܥܝܬܐ. ܐܟܐ ܛܝܡܐ ܕܝܗ ܝܠܗ ܫܩܝܠܢ ܒܚܕܝܘܬܐ مثلا، ܠܐ ܝܠܗ شرط ܒܕܘܠܪ، ܒܕܝܢܪ، ܒܝܘܪܘ، المهم ܒܣ ܛܘܦܣܐ ܝܠܗ ܕܚܙܚ ܠܗ، ܡܨܚ ܐܡܪܚ مثلا 3000 ܕܘܠܪ̈ܐ ܐܘ 3 ܕܝܢܪ̈ܐ، 3000 ܕܝܢܪ̈ܐ، 3 ܕܘܠܪ̈ܐ وهكذا. ܐܝܬܠܢ ܛܝܡܐ، ܐܝܬܠܢ ܟܡܝܘܬܐ ܒܥܝܬܐ. دائما ܐܘ ܣܘܪܓܕܐ ܕܐܟܐ ܓܘ ܒܥܝܬܐ ܗܘܐ ܒܛܝܡܐ. ܩܐ ܟܡܝܘܬܐ ܒܥܝܬܐ، لأن ܡܐ ܝܘܚ ܫܩܠܐ ܐܚܢܝ؟ ܝܘܚ ܫܩܠܐ ܣܘܪܓܕܐ ܕܒܥܝܬܐ. ܗܘܬ ܚܙܝܐ، 3، 4، 5، 6، 7، 8، 11، 9، 7، 6، 3، 1. ܗܘܠܗ ܡܫܚܠܘܦܐ، ܗܐ؟ ܐܟܐ ܡܐ ܦܗܡܚ ܡܢ ܕܐܘܐ؟ ܘܠܐ ܡܥܝܪܢܘܬܐ ܕܣܘܪܓܕܐ ܕܒܥܝܬܐ ܚܠܦ ܡܢ ܬܓܘܪܬܐ ܠܐܚܪܬܐ ܘܚܠܦ ܠܝܬܐ ܕܬܓܘܪܬܐ ܡܢ ܙܒܢܐ ܠܐܚܪܢܐ. لازم ܝܕܥܚ إنه ܐܘܐ جدول ܡܫܚܠܦ ܡܢ، ܠܐ ܝܠܗ ثابت، ܝܥܢܝ ܠܐ ܝܠܗ ܣܬܝܬܐ. ܝܡܫܚܠܦ ܡܢ سلعة ܠܐܚܪܬܐ، ܝܡܫܚܠܦ ܡܢ ܥܕܢܐ ܠܐܚܪܢܐ. ܝܥܢܝ ܓܘܙ ܠنفس ܬܓܘܪܬܐ، ܒܬܪ ܚܕ ܝܪܚܐ ܒܚܙܚ ܠܗ غير أرقام، ܐܢܐ ܝܡܫܚܠܦܝ حسب ܒܥܝܬܐ ܘܓܠܝܚܬܐ ܕܩܪܚ ܠܗ. ܕܐ ܒܐܙܚ ܠܩܢܘܢܐ ܕܒܥܝܬܐ. ܡܢܗܪ ܐܣܘܪ̈ܐ ܗܦܟܝ̈ܐ، ܐܟܐ ܡܨܚ ܕܪܚ ܠܗ ܣܦܘܩܝܐ، فراغ، علاقات عكسية بين ܛܝܡܐ ܕܬܓܘܪܬܐ، ܟܠܫ مهم ܝܠܗ ܠܐܟܐ، ܘܟܡܝܘܬܐ ܒܥܝܬܐ ܡܢܗ. ܟܕ ܟܡܐ ܕܪܝܡ ܛܝܡܐ ܕܬܓܘܪܬܐ ܓܘ ܫܘܩܐ، ܒܨܪܐ ܟܡܝܘܬܐ ܕܡܨܐ ܦܪܨܘܦܐ ܩܢܝܬܐ ܥܠܗ ܡܢ ܬܓܘܪܬܐ. ܘܒܗܦܟܐ بالعكس، ܝܥܢܝ ܟܡܐ ܕܒܨܪ ܛܝܡܐ ܕܬܓܘܪܬܐ ܒܙܝܕܐ ܡܨܝܬܐ ܕܡܘܒܕܢܐ ܓܘ ܩܢܝܬܐ ܥܠ ܟܡܝܘܬܐ ܒܘܫ ܪܒܐ ܡܢ ܬܓܘܪܬܐ. ܝܥܢܝ ܐܚܢܝ ܓܘ ܫܘܩܐ ܕܐܗܐ ܟܡܐ ܕܗܘܝܐ ܡܢܕܝ ܓܪܢ ܙܝܕ ܛܝܡܐ ܕܝܗ، ܒܨܪܐ ܟܡܝܘܬܐ ܕܝܡܨܚ ܐܚܢܝ ܩܢܚ ܠܗ. ܩܠܝܠ ܒܫܩܠܚ ܡܢ ܕܐܘܐ ܡܢܕܝ. ܘܟܡܐ ܕܚܙܚ ܡܢܕܝ ܒܘܫ ܐܪܙܢ ܪܒܐ ܒܫܩܠܚ. والدليل ܗܘܬ ܚܙܝ ܓܘ تخفيضات ܕܝ ܦܝܫܝ ܓܘ مول، ܓܘ محلات ܕܝܙܚ، ܝܗܘܐ تخفيضات، ܠܐ؟ ܓܘ تخفيضات ܒܚܙܝܬܘܢ مثلا محل ܥܒܝܕܐ تخفيضات ܗܘܣܐ ܐܠܗ ܕܝܗ ܪܒܐ ܐܢܫ̈ܐ، ܘمحل عادي ܚܢܟܝ ܥܒܪܐ ܐܠܗ ܕܝܗ. ܩܐ؟ لأنه ܐܢܫ̈ܐ دائما ܝܛܥܝ السعر الأرخص ܕܐܡܪܚ ܠܗ. ܦܟܡܐ ܕܗܘܐ ܛܝܡܐ ܒܨܘܪܐ ܕܬܓܘܪܬܐ ܒܬ ܙܝܕܐ ܟܡܝܘܬܐ ܕܡܨܐ ܦܪܨܘܦܐ ܩܢܝܬܐ ܥܠܗ. ܘܒܗܦܟܐ ܝܠܗ ܗܦܟܐ ܬܪܝܨܐ. ܐܣܘܪ̈ܐ ܗܦܟܝ̈ܐ ܐܡܝܪܢ بين ܟܡܝܘܬܐ ܘܛܝܡܐ ܪܒܐ ܐܢܢܩܝܬܐ ܝܠܗ. ܟܡܐ ܕܒܨܪ ܛܝܡܐ ܕܬܓܘܪܬܐ ܒܙܝܕܐ ܡܨܝܬܐ ܕܡܘܒܕܢܐ ܓܘ ܩܢܝܬܐ ܥܠ ܟܡܝܘܬܐ ܒܘܫ ܪܒܐ ܡܢ ܬܓܘܪܬܐ. ܝܥܢܝ ܟܡܐ ܕܒܨܪ ܛܝܡܐ ܕܝܗ ܒܙܝܕܐ ܡܨܝܬܐ ܕܝܢ. ܐܢ ܕܥܪܚ ܠܐܟܐ ܠܗܘ ܣܘܪܓܕܐ ܒܚܙܚ ܠܗ ܐܘܐ كلام على شكل ܡܢܝܘܬܐ رياضيات، ܗܘܬ ܚܙܝܐ. ܘܐܘܐ 3 ܛܝܡܐ ܕܝܗ، 11 ܟܡܝܘܬܐ ܝܡܨܚ ܙܒܢܚ ܠܗ. ܙܝܕ ܠܗ، ܒܨܪܗ، 4 ܦܝܫܠܗ 9، 5 ܦܝܫܠܗ 7، 6 ܦܝܫܠܗ ܛܝܡܐ ܕܝܗ، ܐܫܬܐ ܟܡܝܘܬܐ ܫܩܠܢ، 7 وهكذا. ܝܥܢܝ ܟܡܐ ܕܝܠܗ ܪܝܡܐ ܛܝܡܐ، ܡܐ ܝܠܗ ܒܪܝܐ ܒܟܡܝܘܬܐ؟ ܗܘܠܗ ܒܨܪܐ. ܝܠܗ ܐܣܘܪ̈ܐ ܗܦܟܝ̈ܐ، ܩܪܚ ܠܗ علاقات عكسية. ܒܐܙܚ ܕܐܗܐ الرسم، ܩܕ ܥܒܪܚ ܓܘ ܡܢܝܘܬܐ ܐܝܬܠܢ ܟܦܝܦܐ. ܝܥܢܝ ܐܘ ܣܘܪܓܕܐ ܡܚܘܠܚ ܠܗ الرسم. ܚܙܝܐ ܠܐܣܟܝܡܐ، ܟܠܫ ܐܢܢܩܝܐ ܝܠܗ ܒܪܣܡܚ ܠܗ ܐܚܢܝ. مثلا، ܫܡܐ ܕܝܗ ܡܐ ܝܠܗ؟ ܟܦܝܦܐ ܕܒܥܝܬܐ، demand curve ܩܪܚ ܠܗ، منحنى الطلب. ܩܐ منحنى ܟܦܝܦܐ ܗܘܐ دائما، ܡܐܠ ܝܗܘܐ ܕܚܙܝܐ، ܡܐܠ ܝܠܗ، ܟܦܝܦܐ ܝܠܗ، ܓܢܝܐ ܝܠܗ، ܠܐ ܝܠܗ ثابت، ܠܐ ܝܠܗ عمودية، ܝܠܗ ܓܢܝܐ، ܝܠܗ ܟܦܝܦܐ. تعريف ܕܟܦܝܦܐ ܕܒܥܝܬܐ، ܓܠܐ ܒܘܝܢܐ ܠܐܢܝ ܟܡܝܬ̈ܐ ܒܥܝܐ ܡܢ ܬܓܘܪܬܐ ܡܬܚܒܬܐ ܠܓܒ ܫܘܝܐ ܕܛܝܡܐ ܡܫܚܠܦܐ ܠܬܓܘܪܬܐ ܓܘ ܡܬܚܐ ܙܒܢܢܝܐ ܡܬܚܒܐ ܘܓܘ ܫܘܩܐ ܡܬܚܒܐ. نفس الشي ܝܠܗ. ܡܐ ܐܝܬܠܝ؟ ܟܡܝܘܬܐ ܡܢ ܬܓܘܪܬܐ ܡܬܚܒܬܐ ܘܛܝܡܐ ܡܫܚܠܦܐ ܠܬܓܘܪܬܐ ܓܘ ܡܬܚܐ ܙܒܢܢܝܐ ܡܬܚܒܐ ܘܓܘ ܫܘܩܐ ܡܬܚܒܐ. ܝܥܢܝ ܐܝܬܠܝ ܟܡܝܘܬܐ ܘܐܝܬܠܝ ܛܝܡܐ ܘܐܝܬܠܝ ܫܘܩܐ ܡܬܚܒܐ ܘܐܝܬܠܝ ܡܬܚܐ ܡܬܚܒܐ. ܕܐܗܐ ܒܐܙܚ ܡܗܠܐ، ܚܙܘܡܘܢ ܠܗ ܡܪܐ ܠܝ ܨܘܪܬܐ ܠܟܦܝܦܐ ܕܒܥܝܬܐ. ܒܐܬܐ ܠܘܟ سؤال ܪܫܘܡ ܟܦܝܦܐ ܕܒܥܝܬܐ. ܡܐ ܝܠܗ ܫܡܐ ܕܐܘ ܐܣܟܝܡܐ؟ ܟܦܝܦܐ ܕܒܥܝܬܐ، منحنى الطلب. ܩܕ ܝܕܥܬ ܫܡܐ ܕܝܗ ܕܝܠܗ ܟܦܝܦܐ ܕܒܥܝܬܐ. ܐܝܬܠܢ ܬܪܝ ܚܛ̈ܐ، ܣܪܢܐ ܐܘܦܩܝܐ ܘܣܪܢܐ ܥܡܘܕܝܐ. ܕܚܙܝܐ دائما ܝܠܘܦܢ، لازم ܝܕܥܬܘܢ ܚܕ ܡܢܕܝ. ܐܘ ܥܡܘܕܝܐ ܝܠܗ P دائما، ܘܐܘ ܐܘܦܩܝܐ ܡܨܚ ܪܡܙܚ ܠܗ ܒQD. ܩܝ QD؟ Quantity of demand، اختصار ܝܠܗ. ܝܥܢܝ ܒܣܘܪܬ ܡܐ ܐܬܝܐ؟ ܟܡܝܘܬܐ ܕܒܥܝܬܐ، كمية الطلب. Quantity of demand ܝܠܗ كمية الطلب. بينما ܐܟܐ ܛܝܡܐ ܝܠܗ ܦܝ. ܦܐܚܢܝ ܒܪܡܙܚ ܠܗ دائما ܓܘ مسائل ܕܝܢ، بعدين ܒܐܬܐ ܠܢ ܓܘ ܦܨܘܠܐ ܬܪܝܢܐ ܒܐܬܐ ܠܢ ܡܢܝܘܬܐ رياضيات. ܦدائما ܐܢ ܚܙܚ P ܝܥܢܝ ܝܠܗ price، ܝܠܗ ܛܝܡܐ، ܝܠܗ سعر. ܘܐܢ ܚܙܚ QD ܝܠܗ ܟܡܝܘܬܐ ܒܥܝܬܐ، ܟܡܝܘܬܐ ܕܒܥܝܬܐ، ܐܘ كمية الطلب. ܘܬܚܙܝܐ ܛܝܡܐ 4، 6، 8 ܘ10 وهكذا. ܐܟܐ ܐܝܬܠܢ 20، 40 ܟܡܝܘܬܐ، مثلا 40 ܛܢ̈ܐ، 40,000، 20,000، ܠܐ ܝܠܗ شرط، حسب الوحدات. ܘܬܚܙܝܐ ܐܘܐ ܣܘܪܓܕܐ ܐܟܐ، ܐܢܐ أرقام نفسه 3 ܘ4 ܘ5 ܘ6 ܘ7 ܘ8، ܩܡ ܚܙܚ ܠܗ ܗܘܠܗ، ܐܟܐ ܩܡ ܥܒܕܚ ܠܗ، ܘܐܝܬܠܢ ܠܐܟܐ ܟܡܝܘܬܐ ܒܥܝܬܐ، ܒܚܙܚ ܓܢܐ ܠܗ ܐܘܐ ܟܦܝܦܐ ܕܒܥܝܬܐ ܝܠܗ ܪܘܫܡܐ، ܝܥܢܝ ܡܫܘܚܠܦ ܠܢ ܐܘܐ ܣܘܪܓܕܐ ܠܪܘܫܡܐ. ܩܪܚ ܠܗ ܟܦܝܦܘܬܐ ܒܥܝܬܐ، ܠܐ ܡܢܫܚ ܚܕ ܡܢܕܝ ܝܠܘܦܢ ܥܙܝܙ̈ܐ، دائما ܓܘ ܐܘܦܩܝܐ ܝܠܗ QD ܟܡܝܘܬܐ ܕܒܥܝܬܐ، ܘܓܘ ܥܡܘܕܝܐ ܝܠܗ طبعا ܡܣܛܪܐ ܒܪܣܡܚ ܠܗ ܬܕ ܐܬܐ ܒܘܫ ܐܢܢܩܝܐ ܘܕܗܘܐ ܠܚܝܡܐ ܥܡ ܐܗܐ ܐܣܟܝܡܐ ܕܝܠܗ ܟܦܝܦܐ ܕܒܥܝܬܐ. ܐܟܐ ܡܨܚ ܡܬܒܚ ܫܘܐܠܐ: ܡܐ ܝܠܗ ܕܝܠܝܬܐ ܕܟܦܝܦܐ ܕܒܥܝܬܐ؟ ܡܐ ܝܠܗ خصائص منحنى الطلب؟ ܐܝܬܠܢ ܬܠܬܐ خصائص ܐܢܢܩܝ̈ܐ ܠمنحنى الطلب. ܐܝܬܠܢ ܗܘܐ ܟܐܦ ܠܬܚܬ، ܗܘܐ ܟܐܦ ܠܬܚܬ، ܚܙܘܢ ܡܢ ܠܥܠ ܠܬܚܬ ܨܠܐ دائما، ܠܐ ܒܪܐ بالعكس. دائما ܟܦܝܦܐ ܕܒܥܝܬܐ، لأن ܟܦܝܦܐ ܕܓܠܚܐ بعدين ܒܫܩܠܚ ܠܗ ܒܬܪ ܕܝܗ بالعكس ܗܘܐ. ܐܘܐ دائما ܟܦܝܦܐ ܕܒܥܝܬܐ ܡܢ ܐܝܟܐ ܡܫܪܐ؟ ܡܢ ܠܥܠ ܠܬܚܬ، ܐܬ ملاحظة؟ ܗܘܠܗ ܡܢ ܠܥܠ ܓܘܓ ܠܗ ܠܬܚܬ، من أعلى إلى أسفل. ܕܝܠܝܬܐ ܬܪܝܢܬܐ، ܨܘܒ ܡܢ ܣܡܠܐ ܠܝܡܝܢܐ، دائما من اليسار إلى اليمين ܗܘܐ. دائما من اليسار إلى اليمين. ܬܚܙܝܐ، أول شي ܟܐܦ ܡܢ ܠܥܠ ܠܬܚܬ، ܢܘܩܙܐ ܬܪܝܢܐ ܐܘ ܣܛܘܟܣܐ ܬܪܝܢܐ ܡܢ ܣܡܠܐ ܠܝܡܝܢܐ، ܡܐܟ ܕܚܙܝܐ ܝܠܗ ܓܘ ܐܣܟܝܡܐ. ܢܘܩܙܐ ܬܠܬܐ، ܟܦܝܦܐ ܐܢ ܦܐܫ ܓܘܫܩܐ ܥܠܗ ܡܢ ܢܘܩܙܐ ܫܪܫܝܐ. ܝܠܗ منحنى، ܢܘܩܙܐ ܫܪܫܝܐ ܐܝܢܝ ܝܠܗ؟ ܐܝܐ نقطة الأصل ܕܐܡܪܚ ܠܗ. ܒܚܙܚ ܠܗ ܟܦܝܦܐ ܐܢ ܓܫܩܚ ܐܠܗ ܕܝܗ ܡܢ ܢܘܩܙܐ ܫܪܫܝܐ ܒܗܘܐ مائل. ܒܬܪ ܗܕܟ ܒܚܙܚ ܡܐ ܝܠܗ ܢܘܩܙܐ ܕܘܠܝ ܐܝܕܥܬܝܗܝ ܡܛܠ ܡܛܦܣܢܬܐ ܕܟܦܝܦܐ ܕܒܥܝܬܐ. ܐܝܬ ܢܘܩܙܐ لازم ܝܕܥܚ ܠܗ ܬܕ ܝܡܨܚ ܪܣܡܚ، ܝܠܗ ܐܪܒܥܐ ܢܘܩܙ̈ܐ ܕܝܡܨܚ ܪܣܡܚ ܠܗ ܐܘ ܪܫܡܚ ܠܗ ܐܘ ܟܦܝܦܐ ܕܒܥܝܬܐ. ܣܪܢܐ ܪܫܝܐ ܥܡܘܕܝܐ ܡܐܟ ܕܐܡܪܢ دائما ܛܦܣܢ ܛܝܡܐ، ܘܣܪܢܐ ܐܘܦܩܝܐ ܛܦܣܢ ܟܡܝܘܬܐ. ܐܢ ܕܝܪܚ ܠܪܘܫܡܐ، ܗܘܠܗ ܣܪܢܐ ܥܡܘܕܝܐ ܝܠܗ ܛܝܡܐ، ܘܣܪܢܐ ܐܘܦܩܝܐ ܝܠܗ ܟܡܝܘܬܐ. ܟܦܝܦܐ ܕܒܥܝܬܐ، ܓܠܘܙܐ ܕܓܢܝܬܐ، ܥܠܬܐ ܕܐܣܘܪܐ ܗܦܟܝܐ ܒܝܢ ܛܝܡܐ ܘܟܡܝܘܬܐ ܕܒܥܝܬܐ ܡܢ ܬܓܘܪܬܐ ܡܬܚܒܐ. ܕܐܡܪܚ ܠܗ دائما ܝܠܗ ܓܠܘܙܐ ܕܓܢܝܬܐ. ܩܐ ܝܠܗ ܓܠܘܙܐ ܕܓܢܝܬܐ؟ ܐܝܬܢ ܐܣܘܪܐ ܗܦܟܝܐ ܒܝܢ ܛܝܡܐ ܘܟܡܝܘܬܐ ܒܥܝܬܐ. ܝܥܢܝ ܝܠܗ سلبي النزول. ܩܐ؟ لأنه ܐܝܬܢ علاقة عكسية بين سعر ܘܟܡܝܘܬܐ. ܡܐܟ ܕܐܡܪܢ ܬܪܝ ܡܢܕܝ ܐܢܢܩܝ̈ܐ ܕܝܠܗ QD ܕܝܠܗ P ܡܢ ܬܓܘܪܬܐ ܡܬܚܒܐ. ܟܦܝܦܐ ܕܒܥܝܬܐ ܨܝܪ ܐܝܟܢܝܘܬܐ ܒܡܬܚܐ ܟܪܝܐ ܡܢ ܙܒܢܗ. ܐܣܟܝܡܐ ܕܟܦܝܦܐ ممكن ܫܚܠܦ ܫܘܚܠܦܐ ܕܙܒܢܐ. ܝܥܢܝ دائما ܝܡܚܕܕ ܠܝ ܚܕ ܡܬܚܐ ܟܪܝܐ ܡܢ ܙܒܢܐ ܘܝܡܫܚܠܦ ܥܡ ܫܘܚܠܦܐ ܕܙܒܢܐ. ܟܠ ܢܘܩܙܐ ܥܠ ܟܦܝܦܐ ܛܦܣܢ ܢܚܬܬܐ ܘܪܝܡܬܐ ܓܘ ܟܡܝܘܬܐ ܒܥܝܬܐ ܡܢ ܬܓܘܪܬܐ. ܐܢ ܫܚܠܦ ܛܝܡܐ ܥܡ ܚܫܒܬܐ ܕܣܬܬܐ ܕܥܡܘܠܐ ܐܚܪܢܐ. ܝܥܢܝ ܟܠ ܢܘܩܙܐ ܡܢ ܕܐܢܐ ܢܘܩܙ̈ܐ ܠܟܦܝܦܐ، ܐܟܐ ܐܢܐ ܢܘܩܙ̈ܐ، ܐܢܐ ܡܫܚܠܦܐ، ܐܬ ملاحظة، ܐܝܐ ܢܘܩܙܐ ܘܐܝ ܢܘܩܙܐ ܕ8 ܘܐܝ ܢܘܩܙܐ ܕ60 ܘܢܘܩܙܐ ܕ40 ܘܢܘܩܙܐ ܕ20، ܝܠܗ ܫܘܚܠܦܐ ܥܡܗܐ ܥܡ ܛܝܡܐ. ܟܡܐ ܕܗܘܐ ܟܘܦܢܐ ܛܝܡܐ، ܟܡܝܘܬܐ ܪܒܬܐ ܗܘܐ. ܟܡܐ ܕܪܡ ܠܗ ܛܝܡܐ، ܒܬ ܒܨܪܐ ܟܡܝܘܬܐ ܕܝܗ. ܝܥܢܝ ܟܡܐ ܕܗܘܐ ܚܙܘܡܐ 4، ܟܡܐ ܗܘܐ 100، ܡܨܚ ܐܡܪܚ ܐܟܐ قبل 100، ܝܥܢܝ ܡܨܚ ܐܡܪܚ 90. ܡܢ ܪܡ ܠܗ ܛܝܡܐ، ܒܨܪܐ ܟܡܝܘܬܐ، ܚܙܘܡܐ ܦܝܫܠܗ 20. ܗܕܟܐ ܒܐܣܪܚ ܒܝܢܬܝܗܝ. ܐܚܢܝ ܒܥܒܕܚ خط وهمي ܕܐܡܪܚ ܠܗ، ܒܝܢ 10 ܘ20، ܒܝܢ 48، ܐܟܐ ܐܝܐ ܢܘܩܙܐ، ܒܝܢ 6 ܘ60، ܘܗܪ ܗܕܟ آخر شي ܐܝܬܠܢ 4، ܒܨܠܝܐ ܠܐܟܐ مثلا، ܡܛܝܐ ܠ90 ܐܘ 90، ܐܬ ملاحظة؟ ܐܝܓܗ ܕܗܘܐ ܒܨܘܪܐ ܪܒܐ ܝܙܒܢܝ ܗܘܐ ܡܢ ܕܗܝ ܬܓܘܪܬܐ. ܐܝܓܗ ܕܦܝܫܠܗ ܪܡܢܐ، ܦܝܫܠܗ ܒܨܘܪܐ، ܦܝܫܠܗ ܒܣ 20، ܝܙܒܢܝ ܡܢܗ ܕܝܗ ܬܕ ܦܝܡܚ ܠܗ ܐܘ ܟܦܝܦܐ ܕܒܥܝܬܐ، ܐܘ منحنى الطلب.